ສະບາຍດີພີ່ນ້ອງ ສະຫວັດດີທຸກທ່ານຄັບຜົມ. ມາພົບກັບແກ້ວອີກຄືເກົ່າພີ່ນ້ອງ ກັບຊ່ອງກິນກັບເຊຟ. ມື້ນີ້ມີແນວຢູ່ແນວກິນມາຝາກພີ່ຕອນນ້ອງອີກຄືເກົ່າພີ່ນ້ອງ. ທາງນອກຝົນຕົກ ກໍເລີຍໄດ້ມາຖ່າຍທາງໃນເນາະ. ໄດ້ຫຍັງມື້ນີ້? ໄດ້ນີ້ເລີຍ ຕຳຕ່ອນເນາະພີ່ນ້ອງ ຕຳຕ່ອນ. ຫອມປາຮ້າໄວ້ໆ ຕຳຕ່ອນເນາະພີ່ນ້ອງ ຕຳຕ່ອນໄທຝັ່ງຊ້າຍເນາະ. ເພິ່ນກໍຊິມີກຸ້ງ ມີປາໝຶກ ມີເຂົ້າໂພດ ມີອັນລູກຊິ້ນພີ່ນ້ອງ ຕຳຕ່ອນນະ ແລ້ວກະຜັກກາດຈອງແກ້ມ. ອີກຢ່າງໜຶ່ງກໍຄືນີ້ເລີຍ ແຄບໝູພີ່ນ້ອງ. ມາ ບໍ່ຫຼາຍຢ່າງ ມາແຊບນຳກັນ. ຂອງແຊບຂຶ້ນກັບຜູ້ມັກອີກຄືເກົ່າພີ່ນ້ອງ. ແຊບໆ ບັກແກ້ວ. ກັບຜັກກາດຈອງ ແຊບໆ ຕຳຕ່ອນ. ເພິ່ນຊິມີຫຍັງແດ່? ມີອັນ ໃສ່ຜັກກາດຂາວ ກະຫຼ່ຳ ປາໝຶກກອບ. ຂໍອະນຸຍາດໃສ່ຕະກຽບ. ຕຳຕ່ອນ ມີອັນ ມີປີກປາຍຂອງໄກ່ນຳ. ໃສ່ບ່ວງສົດເລີຍເນາະ. ເປັນແບບນີ້. ບໍ່ຢາກໃສ່ມື. ຕະກຽບບໍ່ຢູ່ຄືເກົ່າ. ລູກຊິ້ນ ລອງກິນກັບລິ້ນຟ້າລອງເບິ່ງ ເຂົ້າກັນບໍ່? ນີ້ ເອົາແບບນີ້ລອງເບິ່ງ. ບໍ່ຢາກເຂົ້າກັນປານໃດ ກັບຜັກກາດຈອງເຂົ້າກັນ. ຊບຄັບ ກັບເຮົາ ກັບຫອມນ້ຳ ຫຼືວ່າສະລະແໜ່ນີ້ກໍເຂົ້າກັນດີ. ນົວຄັກເນາະ. ສົດເອົາ. ໜ້ອຍ. ປີກໄກ່. ຍຸງຫຼາຍ ຄ່ຳແລ້ວເນາະ ຄ່ຳແລ້ວ ຍຸງກໍເລີ່ມມາແລ້ວ ຍຸງຫຼາຍເລີຍ. ໂຕໃຫຍ່ເລີຍ ກຸ້ງເພິ່ນນະຄັບ. ບຄັກເນາະ. ແຄບໝູສັນໄທ. ພີ່ນ້ອງ ສຳລັບນີ້ ຫາກແກ້ວກິນສົກກະປົກ ບໍ່ແມ່ນຫາກແກ້ວວ່າຈາບໍ່ສຸພາບ ຕ້ອງຂໍໂທດຂໍອະໄພພີ່ນ້ອງຫຼາຍໆ ພີ່ນ້ອງ. ຝາກພີ່ຝາກນ້ອງໄວ້ເນາະ ຝາກກົດໄລ ກົດໃຈ ກົດແຊ ກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອທີ່ຈະໄດ້ພາບໃໝ່ ເປັນກຳລັງໃຈໃຫ້ກັນເນາະ. ສຳລັບຄລິບນີ້ ລາພີ່ນ້ອງກ່ອນ ສະບາຍດີ ສະຫວັດດີຄັບ.